प्रियतम ए देखुछ ना आम कोलरे केमिति संतरटे जन्म हो जारछि। अरे खर्जी कहबा ए दुनिया जहा कहले मध्य ए दुनिया रे कथा कम मथा पाती सही नेबा काईकि जानिछ काईकि न आम दी जन गौरसरु संतान टे प्राप्त होती सत किंतु खर्जी कहबी आज जे आम दी जनकर विवाह आयोजन हेनी सीना सत किंतु से प्रतीक हिसाब से ए मो खुन पुटे मो कलर जन्म नहीं सारी कलावती अरे दुनिया पछे जहा कहो अरे दुनिया समस्ते आमको घृणा करंतु हेले तबे हेउ छबो प्रेमिका आज आम दुही विवाह नहीं पर आमर उरसरे गोटे छुआ जन्म होती कलावती आम कली जाल ये आम हृदय स्पंदन ये आम दुनिया हेलो आम ये छुआटा हूँ आम दी जन परिचय एथिरे मन दुख करवा कहीं दुखी न दरिद्र कर किंतु आज दुनिया में खुला कथर विहंग नाची उठी कही छिपा और जानिछ हेलो कलावती ये होछि हम पाई कोठी बर्धन संपत्ति हेलो कलावती प्रियतम ये होछि अब कोई रो वाला ऋषि के सोना आउ जानिछ कहीं ए दुनिया गरे निंदा टपर शुणिकी मध्य मुना कहा कथा को मन धरिकी तुमको भल पाई बसिली आ तुम स्नेह ममता आदर एमती मत टाणी नहीं गला छे ए दुनिया सब दुख कष्ट को मु भूली छे तुमरी पाखरे मु शरण पंडई मो भल पाइबा को पाँच उपरे पाँच चढ़े सारी किंतु जानी प्रियतम एमती कौ दिन आमर शेष पाँच मध्य गतिविधि करू से कथा मुझे जानी पारे हाँ प्रिय जमारू एमती मन दुख कर बेसिना पाइनु भल पाई सत कपरा सहीटा एथिरे मन दुख करुछ कहीं बोपरा अच्छी ना हसी हसी मो मन को बीते जाउछि प्रियतम गोटी कथा काहे जानिछ हमको सिना अनेक लोक अनेक कथा कहले बोली कि आमे राज्य रे परित्याग होइकि अन्य राज्य मार्गे गमन करूछु किंतु एठी तो अनेक श्रम करि सारिलुनी आपण जानि परछथि बुद्धि जानि छिलो प्रिय काहे कि ना मु जने कौन छरे मां मो पाखरे शक्ति नाही मु आगो किसी समय अतिथि करबा पाई तेने तुम पाखरे मोर गोटी अली आ से अली दिला थोड़े जाने छ प्रिय अरे नहीं तब क्षमारे भी विराट बड़ा किसी अभिप्राय रखिछथि बोली मनौना करिबनी किंतु तुम पाखरे क्षमारे भी कहबा पाई चाहू नथिली किंतु कहबा पाई बाध्य हेउछि कहबो ना ए धन सुन मु अनेक दूर पथ श्रम कला परे मते ना अनेक क्षुधा हेउछि किछि खाइबाने और किछि नै किंतु मो पाए कोठी के पानी टोपे नै गियास ए प्रिय हां प्रिय तबे पुरी चलीबा पर थकी पड़िबो तुमको तृषा लगुथिबो आ तुमको भोक होथिबो मु पुरी से व्यवस्था करि परिबे रे ए प्रिय
ହାତରେ କଡ଼ି କଉଡ଼ିଟାଏ ନଥିଲେ କ'ଣ ହେଲା? ତମ ପ୍ରେମିକ ପରା ଅଛି। এই বাদল ছোটায় ଅଛି লো প্রিয়ে। তবে বাদল উপরে ভরসা করো। তবে କିଛି କ୍ଷଣ ଏଠି ବିଶ୍ରାମ କର। ତମ ପାଇଁ ମୁଁ ଖାଇବା ନେଇକି ଆସୁଛି लो ପ୍ରିଏ। ଠିକ ଅଛି ତାହେଲେ ତମେ ନା ଜମାରେ ବି କଷ୍ଟ କରିବନି। ଆରେ ଯେତେ ସହଜ ହେଉଛି ମୋ ପାଇଁ କିଛି ନହେଲେ କିଛି ଅସୁବିଧା ନାହିଁ। ପାଣି ଟୋପା ଆଣିଲେ ବି ସେ ପାଣି ଟୋପା ଗୋଲାବତୀ ତମେ ଯଦି କିଛି ନ ଖାଇବ ତାହେଲେ ଆମ ଜନ୍ମିତ ଶିଶୁ କେମିତି ହୃଷ୍ଟପୃଷ୍ଟ ହେଇ ବଢ଼ିବ? ତମେ କିଛି ଚିନ୍ତା କର ନା। ଏ କିଛି କ୍ଷଣ ପାଇଁ ଏଇଠି ଆପଣ ବିଶ୍ରାମ କରନ୍ତୁ। ଗୋଲାବତୀ ମୁଁ ଏଇନେ ଗଲି ଆଉ ଏଇନେ ଆସିଲି, ବୁଝିଲ ତ? ଅସଲ ଗୋଲାବତୀ ତମେ ଏଇଠି କିଛି କ୍ଷଣ ବିଶ୍ରାମ କର। ମୁଁ ଏଇ ସାଙ୍ଗେ ସାଙ୍ଗେ ଯାଉଛି ଆଉ ତମ ପାଣି ଖାଇବାର ବନ୍ଦୋବସ୍ତ କରିକି ନେଇକି ଆସୁଛି। ଅସଲ ଗୋଲାବତୀ ହ୍ୟାଲୋ ଏ ଧନ ଦେଖ ଏଠି ମୁଁ ଏଗୁଡ଼ି ଅଛି। ଆରେ ତୁମେ ପୁରା ଭଲ ଭାବରେ ଜାଣିଛ ମୁଁ ନା ତୁମକୁ ଆରେ କ୍ଷଣକ ପାଇବି ଛାଡ଼ିକି ଜମାରୁ ବି ରହିପାରୁନି। ଆଉ ଯଦି କ୍ଷଣକ ପାଇବି ତୁମ ଅସାଇଦ ଆଗରୁ ମୁଁ ଦୂରକୁ ଦୂର ଚାଲିଛେ କେମିତି ଲାଗେ ମୋତେ ଜାଣିଛ? ସତେ ଯେମିତି କି ମୋ ଆଖିରେ ଅନ୍ଧା ପୁଟିଲି ବାନ୍ଧିଲା ବୋଲି ଏପଟେ ସେପଟେ ଖୋଜି ବୁଲୁଥାଏ। ଗୋଲାବତୀ ତମେ କ'ଣ ଭାବୁଛ ତମ ପ୍ରେମିକ ବାଦଲଟା ତମକୁ ଛାଡ଼ି କ'ଣ ବଞ୍ଚି ପାରିବ? ଆଉ ପୁରା ଆମ ଜନ୍ମିତ ଶିଶୁ ଅଛି। ତମେ ଚିନ୍ତା କରନି ଲୋ। এইটি କିଛି କ୍ଷଣ ବିଶ୍ରାମ କର। ଏଇନେ ଗଲି ଆଉ ଏଇନେ ଆସିଲି। ঠিক আছে ঠিক আছে ଅସଲ ଗୋଲାବତୀ ଶୀଘ୍ର ମୋ ପାଖରେ ନେଇକି ଆସ। ଠିକ ଅଛି যদি তোরি ছুয়া তাহলে তো শঙ্খা সিন্দুর কাহিবে। আবে তো মঙ্গল সূত্র কাহে যাহা জনা পড়ুছি তো গোটাଏ ପିଲା ଚୋରଣୀ। ଆପଣ ସେମିତି କହୁଥିଲେ? ନା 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 ଜମାରୁ ସେମିତି କିଛି ବି କରିନି ମୁଁ। ଏ ଛୁଆଟା ହେଉଛି ମୋର, ଆପଣ ବିଶ୍ୱାସ କରନ୍ତୁ। আবে ছুয়াটা যদি চোর এ ছুয়ার বাপা কিয়ে? ছুয়ার বাপা কিয়ে? আরে আপনি এই কথা মতে পচারুଛନ୍ତି? এ কেমিতি সম্ভব প্রশ্নবাচী করছে আপন মতে? তো মথার সিন্দুর নাই, হাতর শঙ্খা নাই, গলার মঙ্গলসূত্র নাই, এ ছুয়া কেমিতি তোর হেলা বে? বাবু আপন থরে বুঝিবা পাই চেষ্টা করন্তু। তো আপনার কহা তথ্য উচিত হইপারে। মো মথারে সিন্দুর টোপ নাই সত, মো গলার মঙ্গলসূত্র নাই সত,
କିନ୍ତୁ ଏମିତି ପରିସ୍ଥିତିରେ ମୁଁ ଛନ୍ଦି ହେଇଯାଇକି ଏ ଛୁଆଟା କେବଳ ମୋ ଔରସରେ ଜନ୍ମ ହେଇଛି। ଆପଣ ସେମିତି କୁହନ୍ତୁନି, ଏ ଛୁଆଟା ମୋର। ମିଛ କହିବାକୁ ଚେଷ୍ଟା କରନା। ମୁଁ ଛୁଆ ଛୁଆ ଚୋରଣୀ ନାଇଁ ବାବୁ। ଆମ ରାଜ୍ୟରେ ଏମିତି ଅନେକ ଛୁଆ ଚୋରଣୀ ବୁଲୁଛନ୍ତି, ଛୁଆମାନଙ୍କୁ ଚୋରେଇକି ନେଇ ଯାଉଛନ୍ତି। ତୁ ବି ଗୋଟାଏ ଚୋରଣୀ କହ, ଘର ଛୁଆ ଉଠେଇକି ଆଣିଛୁ କହବେ? ଏ ଛୁଆଟି ମୋର, ଏ ଛୁଆଟି ମୋର। ଆପଣ ବିଶ୍ୱାସ କରନ୍ତୁ, ଏ ଛୁଆଟି ମୋର। ଆପଣ ଏମିତି ପ୍ରଭୁ ଜାଣନ୍ତି। ଆବେ ଛୁଆଟା ଯଦି ତୋର, ମୁଁ କହିଲି ନା ଏ ଛୁଆର ବାପା କିଏ? ନା ତ କହିପାରୁନୁ। ଛୁଆଟା କେମିତି ତୋର ହେଲା? ଆବେ ସଧବାରୀ ଛୁଆ ଜନ୍ମ କରେ, କୁଆରୀ କନ୍ୟା ନୁହେବେ। ତୁ ଗୋଟାଏ କୁଆରୀ କନ୍ୟା, ତୋ ମଥାରେ ସିନ୍ଦୁର ନାହିଁ, ଗଳାରେ ମଙ୍ଗଳସୂତ୍ର ନାହିଁ, ହାତରେ ଶଙ୍ଖା ନାହିଁ। ତୁ କେମିତି ଛୁଆର ମା ହେଇପାରିବୁ? ଏବେ କହ, ଆ ଘରୁ ଏ ଛୁଆଟା ଚୋରି କରି ଆଣି କହବେ? ଏ ହେଉଛି ମୋ ଛୁଆ, ମୁଁ ନିଜେ ଜନ୍ମିତ କଲା ପୁତ୍ର। ଆପଣ ଏମିତି ମୋତେ କୁହନ୍ତୁନି, ଏ ଛୁଆଟି କେବଳ ମୋର। ଆପଣ ଛୁଆର ବାପାଙ୍କ ରାଜ ଶୁଣିବା ପାଇଁ ଚାହୁଁଛ ନା? ମୁଁ ନିଶ୍ଚୟ କହିବି, କିନ୍ତୁ ସେତେବେଳେ ପର୍ଯ୍ୟନ୍ତ ଆପଣ ଅପେକ୍ଷା କରିବାକୁ ପଡ଼ିବ। କାହିଁକି ନା ସେ ଛୁଆ ହେଉଛି, ସେ ଛୁଆ ମୋ ବନ୍ଧୁଙ୍କର। ଦୁଃଖରେ ଭାସିବ ଲୁହର ଓଜନ, ଲୁହଠୁ ପଡ଼ିବ ସୁଖର ଦୁଃଖରେ ଭାସିବ ଲୁହର ଓଜନ, ଲୁହଠୁ ପଡ଼ିବ ରକ୍ତ ହୋଇବ, ରକ୍ତ ଛୁଏ ପ୍ରେମ ସୁଗନ୍ଧିବ ଘୁମରେ ଘୁମରେ। ଦୁଃଖରେ ସଜେଇ ଦେବ, ଦୁଃଖରେ ସଜେଇ ଦେବ ବନ୍ଧୁଙ୍କ ପ୍ରେମ। ମନ ପଡ଼ିଛି ବନ୍ଧୁ ପ୍ରେମରେ, ବନ୍ଧା ପଡ଼ିଛି ବନ୍ଧୁ ପ୍ରେମରେ, ବନ୍ଧା ପଡ଼ିଛି ବନ୍ଧୁ ପ୍ରେମରେ, ବନ୍ଧା ପଡ଼ିଛି ବନ୍ଧୁ ପ୍ରେମରେ, ପଡ଼ିଛି ବନ୍ଧୁ ପ୍ରେମରେ। ସେ ଛୁଆଟାକୁ ମୋ ହାତକୁ ଦେଇଦେ। ସେ ତୋରି ଛୁଆ ନୁହେଁ, କୋଉଠୁ ଚୋରି କରି ଆଣିଛୁ? ତା ନହେଲେ ତୋ ଜୀବନ ମାରିଦେଲେ ପୁତ୍ର। ମୁଁ ସେଇ ଗୋଟିଏ କଥା କହିବି, ଏ ଛୁଆଟା କେବଳ ମୋର। ମୁଁ ପୁରା କହିଲି, ମୁଁ ବନ୍ଧା ପଡ଼ିଛି ବନ୍ଧୁ ପ୍ରେମ। तो से बंधु को मु चिन्हिबाकु चाहे ना। केबे आसीबो से बंधु? एई सत्य जुगरे, द्वापर जुगरे, कली जुगरे बे मु से छुआर बापा ना जानिबाकु चाहूची। ता नहले तू गोटाए छुआ चोरणी ना। मु अनेक थर कहूची, मु जबर छुआ चोरणी नुह, छुआ पर मोर। आपण केमिति मते बारंबार बाध्यबाधकता करछ? मु कोन छुआ चोरणी? छुआ चोरणी आमाई राज्यरू तू छुआ चोरी करी बाहर बिक्री करूछु। जदि तोर छुआटा ही था, अबे तो हाथ रे तो
गलारे मंगलसूत्र था मथारे सिंदूर था हाथ में शंका था तू गोटाए कुआरी झील देख मु अनेक थर कही मत एमती विरक्त भाव करनी मु पर अनेक थर कही सारी ए छुआटा केवल मोर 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 छुआटा तोर नुह चोरी करिकी आनिछु तते मु एते सहजरे छाड़ीबिनी चल बे राजा को पाखरे तते फेरात करबा को पड़िबो